ଢୁଲିଆ କଣା। ମାମୁଁ ଗୋ। ହଁ। ଆର୍ କାଁ ଜାନଛ? ହଁ, ହଁ। ଆଗୋ ମାମୁଁ। ହଁ। ଆଜ୍ଞା ରାଧା ରାଇ ବଡ଼ ବୋହୂ କହିଲି ବୁଝାଇ, କହିଲି ବୁଝାଇ। ମାମୁଁ ଶୁଣ, ଶୁଣ ମୋର କହିବାର ଗିର ଗୋ। ମାମୁଁ ମୋର ଗୋ, ମାମୁଁ ମୋର ରେ, ଧନ ମୋର। ହେ ନାମ ପଚାରୁଛ ମତେ ବାରମ୍ବାର, ହେ ନାମ ପଚାରୁଛ ମତେ ବାରମ୍ବାର ଗୋ। ମାମୁଁ ମୋର ଗୋ, ମାମୁଁ ମୋର ରେ, ଧନ ମୋର। ମାମୁଁ ଗୋ, କାଁ ଜାନଛ? ଆଗୋ ଚନ୍ଦ୍ର ସୁସେନ ମୋର ପିତା। ଜଟିଲା ବୋଲି ମୋର ମାତା ଗୋ ମାମୁଁ, ଜଟିଲା ବୋଲି ମୋର ମାତା। ଆର୍ ଚନ୍ଦ୍ର ସୁସେନ ମୋର ପିତା। ଆର୍ ଜଟିଲା ବୋଲି ମୋର ମାତା ଗୋ ମାମୁଁ, ଜଟିଲା ବୋଲି ମୋର ମାତା। ହେ ମୋର ଗ୍ରାମ ନାମ ଅଟେ ଗୋପପୁର। ହେ ମାମୁଁ ଗୋବର୍ଦ୍ଧନ ଖୁଲିରେ ମୋର ଘର। ହେ ମାମୁଁ ଗୋବର୍ଦ୍ଧନ ଖୁଲିରେ ମୋର ଘର ଗୋ। ମାମୁଁ ମୋର ଗୋ, ମାମୁଁ ମୋର ରେ, ଧନ ମୋର। ମାମୁଁ ଗୋ, ଆର୍ କାଁ ଜାନଛ? ଆଗୋ ଚନ୍ଦ୍ରସେନା ବଡ଼ ଭାଇ। ହେ ମୋର୍ ବହୁ ନାମ ରାଧା ରାଇ ଗୋ ମାମୁଁ, ବହୁ ନାମ ରାଧା ରାଇ। ଆର୍ ଚନ୍ଦ୍ରସେନା ବଡ଼ ଭାଇ। ହେ ମୋର୍ ବହୁ ନାମ ରାଧା ରାଇ ଗୋ ମାମୁଁ, ବହୁ ନାମ ରାଧା ରାଇ। ଆହା! ହେ ମାମୁଁ କୁଟିଲା ବୋଲି ନୋ ନାମ ମୋର। क्या बात! ହେ ପିଲା କୁଟିଲା ବୋଲି ନୋ ନାମ ମୋର। ହେ ପଦ ପଦ ଯୁଡ଼େ ବିପିନ ପାମର। ଆହା! ହେ ପଦ ପଦ ଯୁଡ଼େ ବିପିନ ପାମର ଗୋ। ମାମୁଁ ମୋର ଗୋ, ମାମୁଁ ମୋର ରେ, ଧନ ମୋର। ମାମୁଁ ଗୋ। ଓ! ମୋର୍ ନାଁ ହେଲା କାଁ ମାମୁଁ? ଡାର୍ଲିଂ। ଠିକ୍ ସେ ପଡବାର। ହଁ, ପଦ ଠିକ୍। ଠିକ୍ ସେ ଚାଲୁ। ହଁ, ନା ହେଲେ ଗଡ଼ବଡ଼ ନା ହୋ। ହଁ, ନା ହେଲେ ଗଡ଼ବଡ଼ ହେଇଯିବା। ହଁ, ହେଇଯିବା। ବୁଝିପାରିଲ କି ନାଇଁ? ନାଇଁ ଚାଲେ ଠିକ୍ ସେ କାଁ? ହଁ। କାଁ ହେବା ଯେ ନାଇଁ। ହଁ, ନାଇଁ ଜାନବାର, ପେଚ୍ ପେଚେଇ ଯିବା। ପେଚ୍ ପେଚେଇ ଯିବା। ହଁ। ପେଚ୍ ପେଚେଇ କରି ଯାଏସି ଲିଟୁ ଯା। ହଁ। ହଁ, ଏଟା ଜାନିକରି ଇନେ ମାର, ଏଇଟା ମାର, ହଁ, ବେଶ। ପେଚ୍ ପେଚେଇ କରି ଯିମା, ହେଲା? ହଁ, ହଁ, ହଁ। ଠିକ୍ ସେ ଦାଦା। ମାମୁଁ ଗୋ! ହେ, ମୋର୍ ନାଁ ହେଲା କାଁ ବୋଲଛେ? ହେଲା, ହେଲା। ହେଲା ବୋଲେ ଯିମି ନ। ଯିବୁ ନ? ଯା। ହେଲା, ଗୁଟେ କଥା। ମତେ ତ ନାଁ ଗାଁ ପଚାରଲ କହିଦେଲି। ଜାଣା ପଚାରଲ ତାଣା କହିଦେଲି। ମୁଇଁ ଗଲେ ତମେ କଥା ପଚାରମି ବୋଲଛେ। ମତେ? ହେ। ମୋକେ ଫୁନି କେନ୍ଟା ପଚରାବୁ ନେ ଆଡ଼େ? ମୁଇଁ ଯେ, ମୋର୍ ବହୁକେ ଦେଖିଛୁ କାଁ ଗୋ ମାମୁଁ? ଆ! ମୋର୍ ବହୁକେ ଦେଖିଛ କାଁ? ତୋର ବହୁ? ହେ। ତୋର ବହୁ ତ ତୋର ବହୁ। ତୋର ବହୁର ସେଟା ବି ନି ଦେଖି। ସେଟା ବଲେ କେନ୍ଟା? ତାର ଦୁଇ ଆଙ୍ଗୁଲ। ଦୁଇ ଆଙ୍ଗୁଲ ବଲେ? ନେ ବୁଝିଲୁ? ଆହା। ତାର ପାସପୋର୍ଟ ଫଟୁ। ଓହୋ, ଫଟୁ। ଫଟୁ ନାଇଁ ଦେଖିବାକ ଧରା। ହେନ୍ତା କାଁ? ଯେ, ମୋର ବହୁକେ ଦେଖିଛ ବଲେ କହିଦିଅ ଗୋ ମା, ମତେ ଭଉଣୀ ନେବା ଜାଣିଛ ତ। ତୋର ବହୁ ତ ତୋର ବହୁ। ହଁ। ତୋର ବହୁର ସେଟା ବି ନି ଦେଖି। ଫେର୍ ଆର୍ କେନ୍ଟା ରହେଲା? ତାର ଚାର ଆଙ୍ଗୁଲ। ମାରିଦେଲୁ, ଚାର ଆଙ୍ଗୁଲ ବଲେ କେନ୍ଟା? ତାର ଭୋଟ ଫଟୁ। ଓ ହୋ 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 ହୋ। ହେଲା, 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 ହେଲା। ମୋର ବୁଝବାର ଭୁଲ ହଉଛେ ଗୋ ମାମୁ। ହଁ, ହଁ। ବଲେ ନାଇଁ ଦେଖି ସତେ? ମୂଲେ ମୂଲେ ନାଇଁ ବଏଲି ଯେ। ମୋର ବହୁକେ ଦେଖିଲେ ତମର ନନୀ ଖୋଜୁଥିଲେ ବଲବ। କାଁ ବଲମି? ତମର ନନୀ ଖୋଜୁଥିଲେ ବଲବ। ହଁ, କହିଦେମି। କହିଦେବା? ହଁ, ତମର ନନୀ ଖୁଜଉଥିଲା ବଲମି ତ। ଖୋଜୁଥିଲେ ବଲବ। ହଁ, ହଁ, ଯା, କହିଦେମି, ହଁ। ତମର ନନୀ ଖୁଜଉଥିଲା ଗୋ ବଲମି। ହଁ, ଯା, ଯା। ମାମୁ ଗୋ, ଏ ମାମୁ ଗୋ, ମତେ କହିଦେବୁ ଖୁଲା ଖୁଲା। ଏ ପିଲା ଗୋ, ମତେ କହିଦେବୁ ଖୁଲା ଖୁଲା। ଏ ସେ ମୋର ଗୁରା ଗାଲି ବହୁ କେନାଡ଼େ ଗଲା? ଏ ସେ ମୋର ନଥ ପିନ୍ଧି ବହୁ କେନାଡ଼େ ଗଲା? ମାମୁ ଗୋ, ମତେ କହିଦେବୁ ଖୁଲା ଖୁଲା। ଏ ପିଲାରେ, ମତେ କହିଦେବୁ ଖୁଲା ଖୁଲା। ମା ହାତର ବୁଆକେ ଖାଇମି। ମାମୁ ଗୋ, ଏ ମାମୁ ଗୋ, ମତେ କହିଦେବୁ ଖୁଲା ଖୁଲା। ଏ ମାମୁ ଗୋ, ମତେ କହିଦେବୁ ଖୁଲା ଖୁଲା। ଏ ମୋର ଗୁରା ଗାଲି ବହୁ କେନାଡ଼େ ଗଲା? ସେ ମୋର ନଥ ପିନ୍ଧି ବହୁ କେନାଡ଼େ ଗଲା? ଏ ମାମୁ ଗୋ, ମତେ କହିଦେବୁ ଖୁଲା ଖୁଲା। ଆର୍ ପିଲା ଗୋ, ମତେ କହିଦେବୁ ଖୁଲା ଖୁଲା। ଲାଲ ମିର୍ଚା, ଲାଲି ଖିଚା, ଲାଲ ମିର୍ଚା ରାଗ ରେ। ଲାଲ ମିର୍ଚା, ଲାଲି ଖିଚା, ଲାଲ ମିର୍ଚା ରାଗ ରେ। ସୁନ୍ଦରୀ ବୋଲି ଦେଖେଇ ହଉଛୁ ଏ ନନୀ, ତୋର ମୁହେଁ କାଁ ଲାଜ ରେ? ଏ ନନୀ କନ। ହଁ। ହଏ ଗୋ ନନୀ କନ। ହଏ। ଢେରେ ଢେରେ ଶୁଖି ଯାଉଛୁ, କେନ୍ ପିଲା ନେ ମନ। ସୀତା, ସୀତା ବି ଫେଲ ହେଇଯିବା ଗୋ ମାମୁ। ସୀତା ଗଲେ ଫେଲ ହେଇଯିବା ବୋଲେ। ରାମ ଘା ବାହାରି ଦେ ଗା ବୋଲ ରେ। ହଁ। ମାମୁ ଗୋ, ଆର୍ କାଁ ଜାନଛ? ଏ ମାମୁ ଗୋ, ମାମୁ ତ୍ରେତୟା ଯୁଗରେ ଜାଣ। ଏ ମାମୁ ଗୋ, ମାମୁ ତ୍ରେତୟା ଯୁଗରେ ଜାଣ। ଏ ସେ ସୀତାକେ ଚୁରେଇ ନେଲା ରାବଣ। ଏ ସେ ସୀତାକେ ଚୁରେଇ ନେଲା ରାବଣ। ଆର୍ ମାମୁ ଗୋ, ମାମୁ ଲଙ୍କା ହେଇଗଲା ଚୂନ। ଏ ମାମୁ ଗୋ, ସୁନାର ଲଙ୍କା ହେଇଗଲା ଚୂନ। ମାମୁ, ଯାହା ହେଲା ହେଲାନ, ମୋର୍ ବହୁକେ ଦେଖିଲେ ତମର୍ ନନୀ ତମକୁ ନୁନି କଥା ହେଇଗଲାନ, ଆର୍ ଜଲଦି ଯାଅ ନନୀ ପାଖ ମତେ ନେଇ ଛାଡ଼। କାଁ ବୋଇଲୁ? ମତେ ନେଇ ଛାଡ଼ ଗୋ ମାମୁ। ନେଇ ଛାଡ଼ବାଟା ଛାଡ଼। ହେ। ମୋର୍ ଗାଡ଼ି ଟିକେ ଖରାପ ଅଛେ। କେଭରୁ? ଆଜି ନ ରେ ମା। ମା, କେନ୍ତା ଏକଲା ଯିମି ଦିନେ? ପଲସାଗୁଡ଼ା ଡେଗଲି ଆର୍ ନି ଭୁସଲି ଗଲା। ଏ ହେ। କାଣା ବୋଲୁଛୁ? କାଣା ଭୁସଲିଲା? କାଣା ଭୁସଲିଲା? ହନୁମାନର ବୁଆ ଲବଡ଼ର ଟାକି। ଉଧଲି ଉଧଲି ଦେଇଛେ ଚାପି। ଇବା। ସନେକେ ଘଡ଼େକେ ଦଉଛେ ଚିପି। ହଁ। 10 ତୁଲକା ଯେନ୍ତା ହେଲା, ହନୁମାନର ବୁଆ ଜନମ ହେଲା। କାଁ କରମି? ଅଧା ବାଟେ ଘିଡ଼ାସ। ଫେନ୍ କେନ୍ତା କଲ? କାଁ କରତି ରେ ମା? ଯେନ୍ତି ସେନ୍ତି କରି ଆଇଲୁ ଆରୁ। ମାମୁ ଗୋ। ଆରେ ଭଲ୍ ଯଦି ପାଉଛୁ ମତେ ଭୁଲି ନାଇଁ ଯିବୁ। ଦେମି ହେତକେ ଜାନୁଥିବୁ। କାଁ କରବୁ? ତୁମର ଇ ଗାଡ଼ି ଭସିବାର ଲାଗି ମୁଇଁ ମହରା ଖାଇଦେମି ଗୋ ମାମୁ। ଏ ମା, ମହରା ନି ଖାଇବୁ। କାଁ ହେସି? ନି ଜାନବାର। ଏଥି ଲାଗି ତ ଲୁକେ ମାର ଧର ହଉଛନ୍ ହୋ ମାମୁ। ଫେପଲେଇ ଫେପଲେଇ ମରବୁ। ଆରେ ମହରା। ଖାଇଦେବୁ ତୁଇ ଗଲା। ମହରା ରେ ଖାଇଦେଲେ ଗେନ୍ଧା ଖାଇଯିବୁ। ମୁଇଁ କାହେ ମାମୁ? ଏ ମହରା। କାଁ? ହଁ, ହଁ, ହାଡ଼େ ପାଉ, ହାଡ଼େ ନାଇଁ ଯା। ପାଉ ସିଷ୍ଟମ ନାଇଁ ଦେଖା ଆମକୁ। ଖାବୁ ରେ, ସଂସାରରେ କିଛି ଦିନ ବାଦ। ଆମେ ନାଇଁ ଦେଖି କାଁ ହେନ୍ତାର କେଭେ। ମାମୁ ଗୋ। ହଁ, ହଁ, ହଁ। ଏ ପିଲା, ଏ ମୋହରା। ଏ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଏ ମୋହରା, ଏ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଭୁଲ ଯଦି ପାଉଛୁ, ମତେ ଭୁଲି ନାଇଁ ଯିବୁ। ମୋର୍ କସମ ଖାଇଛୁ, ଏ ରାଜା ଧୋକା ନାଇଁ ଦେବୁ ରେ। ଏ ମୋହରା, ଏ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଏ ମୋହରା, ଏ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଆର୍ ଦୁଇ ଦିନିଆ ପିରିତି କରି ହାତ ଛାଡ଼ି ନାଇଁ ଦେବୁ। ଏ ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ଏ ମୋହରା, ଏ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଏ ମୋହରା, ଏ ମୋହରା, ଖାଇଦେମି ହେତେ ଜାନୁଥିବୁ। ମାମୁ ଗୋ, ମୁଇଁ ଆର୍ ମୋହରା ନାଇଁ ଖାନ ପିଲା। ଯା। ମୁଇଁ ଯିମି ନ। ଯା। ତାର ଘର ଝିଅ ତୁଇ, ତୋର ନାଁଟା ଟିକେ କହ। ଯା, ଯା ବାବା। ମାମୁ ଗୋ, ବବା ଘର ନାଁ ନାଇଁ ବୁଝି ପାରିଲେ ଆସି। ହଁ, ହଁ। କାହାର ଘର ତୁଇ? ହଁ। ତୋର ନାଁ କାଁ ଟିକେ କହ ବୋଇଲେ। କଥାବାର୍ତ୍ତାରେ କହିଦେ ନାଁରେ। କଥାବାର୍ତ୍ତାରେ କହେମି? କହିଦେ। ନାଇଁ, ନାଇଁ, ନାଇଁ। ହଁ। ସୁଲଭ ସାଙ୍ଗରେ ଯିମା। ହଁ, ହଁ। ମାମୁ ଗୋ, କାଁ ଜାନଛ? ହଁ। ତମେ ନାଇଁ ଜାନି ଭାର୍? କାଣା? ବବା ଘର ନାଇଁ ସୁରପାଇ, ଟିକେ ମାହୁଲରେ ଅଛନ୍ ତ। ହଁ, ହଁ, ହେଥିର୍ ଲାଗି ମାହୁଲରେ ଅଛେ। ମାମୁ ଗୋ। ଓ ମା। ଆରେ ତାରି ନାରୀ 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 ତାରି ନାରୀ ତାନା ଗୋ ତାରି ନାରୀ ନାନା। ଆଜ୍ଞା ଶୁଣ ଶୁଣ ମନ ଦେଇ, ଶୁଣ ମନ ଦେଇ ଗୋ, ଶୁଣ। ଭାଇ ସାହୁ। ମାମୁଁ। ଓ! ଏ ପିଲା। ହଁ। ଆର୍ ତାରି ନାରୀ ନାରୀ ନାନା। ନାନା। ତାରି ନା ନାରୀ ନା ନାନା। ଆର୍ ଯାହା ଜାଣିଥିଲି ବୁଝାଇ କହିଲି, ହଁ ମୋର ଢୁଲିଆ କଣା। ଏ! ମାମୁଁ ଗୋ। ହଁ। ଆର୍ କାହିଁ ଜାଣିଛ? ହଁ, ହଁ। ଆଗୋ ମାମୁଁ। ହଁ। ଆଜ୍ଞା ରାଧା ରାଇ ବଡ଼ ବୋହୂ କହିଲି ବୁଝାଇ, କହିଲି ବୁଝାଇ। ଏ! ଆଜ୍ଞା ରାଧା ମୋର ବଡ଼ ବୋହୂ କହିଲି ବୁଝାଇ, କହିଲି ବୁଝାଇ। ଆର୍ ସବୁବେଲେ ରାଧା ସେବା ମୁହିଁ କରୁଥାଇ ହୋ, ମୁହିଁ କରୁଥାଇ। ଆଜ୍ଞା ପୂର୍ବରୁ ଅଭିଶାପ ଯେ ମୁହିଁ ଅଛେ ପାଇ ହୋ, ମୁହିଁ ଅଛେ ପାଇ। ଆର୍ ତେଣୁ କରି ରାଧା ସେବା ମୁହିଁ କରୁଥାଇ ହୋ, ମୁହିଁ କରୁଥାଇ। ମାମୁଁ ଗୋ, ଏ ପିଲା, ଆଜ୍ଞା ତ ବୁଝି ଯାଇଥିବେ। ନା। ଏ ମୋର ବନ୍ଦନା ଲୁଗା ଗୋ ଫାଡ଼ି ହେଲାନ ଚିଙ୍ଗିରି ଗିରି ଗିରି। ଜହ ନି ଗିରବୁ। ଚିଙ୍ଗିରି। ବାଟେ ଘାଟେ ଚାଲି ଚାଲି ହେନ୍ତା ହେଇଯାଉଛେ। ଚିଙ୍ଗିରି କଣ୍ଟା ଖୁବ୍ବା। ମାମୁଁ ଗୋ, ଆର୍ ଭଲ ପାଉଛେ ତୋତେ ଭଲ ପାଉଥିମି ଗୋ। ଗଣେଶର ବୁଆ ନାଇଁ ପାରେ କେହେ ଭୁଲି। ମାମୁଁ ଗୋ, ହଁ। ଆର୍ ଭଲ ପାଉଛେ ତୋତେ ଭଲ ପାଉଥିମି ରେ, ନାଇଁ ପାରେ କେଭେ ଭୁଲି। ହେ ମୋର ମନ ଛନ ଛନ ହେସି ଉଛନ, ଚିଙ୍ଗିରି ଗିରି ଗିରି। ଏ ମା, ହରବର ନାଇଁ ହୋ, ଯେନ୍ତା ହେସି ହେନ୍ତା କର ନା ହୋ। ମାମୁଁ। ଏ ତୋର ବନ୍ଦନା ଲୁଗା ଚିରି ହେଲାନ। ମାମୁଁ ଗୋ। ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲାନ। ଏ ପିଲା। ହେ ତୋର ବନ୍ଦନା ଲୁଗା ଚିରି ହେଲାନ। ମୁଇଁ ଯିମି ନ, ମତେ ନେଇ ଛାଡ଼ ତମେ, ମୁଇଁ ଏକଲା ନାଇଁ ଯାଏ, ଏକଲା ନାଇଁ ଯାଏ। ଯା, ଯା। ହେ ଅସିତ ସାଙ୍ଗେ ଯା। ତମର ଗାଡ଼ି ଷ୍ଟାର୍ଟ କର। କାହାରଟା? ତମର ଗାଡ଼ି। ନାଇଁ, ନାଇଁ, ନାଇଁ। ଅସିତ ସାଙ୍ଗେ ଯା। କାଁ ହେଲା ଯେ? ନାଇଁ ଗୋ, ମତେ ଡର ଲାଗ୍ସି ବାଟେ ଘାଟେ। ମାମୁଁ ଗୋ। ହଁ। ନେଇ ଛାଡ଼ଲେ, ହେ ଅସିତ ସାଙ୍ଗେ ଯାତି ମାମୁଁ। ହେ ବାଘ ଧରା ବାବଲି ବାଘ ଧରିକି ମତେ ଡରେଇ ଦେସି, ଜାନଛୁ? କିଛି ନି ଗୋ, କିଛି ନି। କିଏନୁ କିଏ ଆସଲେ ବାଲେ ଗୁରେଇ ଦେବା ନା ବୋ। ହେନ୍ତା କାଁ? ହଁ, ହଁ। ଆଗୋ ମାମୁଁ। ହଁ। ଏ ମୋର ଢୁଲିଆ ପିଲା ଲିସନ ବାଲା ତାସା ବାଲା ଗୋ। ବାহ, ଓ। ଏ ରାତି 12 ବାଜିଛେ, ରାଝା ଝା କରୁଛେ, ନେଇ ଛାଡ଼ ଘରକେ ଯିମି। ଏ ରାତି 12 ବାଜିଛେ, ରାଝା ଝା କରୁଛେ, ନେଇ ଛାଡ଼ ଘରକେ ଯିମି। ଏ 12 ବଜବାଟା ତ ଭୁଲ ହେଲା। ଏ ମୁଇଁ ବାଣୀ ମଲମଲି, ଏ ମୋର ନାନୀ ଆଲି, ଆର୍ ଦେଖି କରି ନାଇଁ ପାରନ୍ ଭୁଲି। ଆହା, ବାବୁ ମନୋଜ। ଇନ ରସିଆ ମାନେ ମତେ ଦେଖି ଘାଣ୍ଟି ଦେସନ୍, କେନ୍ ରସିଆ ଅଛନ୍। ଓ, କାନାକେ ସମ୍ଭାଲିବେ ହେଲେ। ମାମୁଁ ଗୋ। ଓ! ହେ ମୋର ନାନୀ ଆଲି, ଏ ମୁଇଁ ବାଣୀ ମଲମଲି, ଆର୍ ରସିଆ ମାନେ ଦେଖି କରି ନାଇଁ ପାରନ୍ ଭୁଲି। ହଁ, ହଁ, ହଁ। ମାମୁଁ ଗୋ, ଓ! ଏ ମୋର ଢୁଲିଆ ପିଲା ଲିସନ ବାଲା ତାସା ବାଲା ଗୋ।